রয়েছে চন্দনমুড়া। সতরে কি সুন্দর দেখা যাচ্ছে চন্দনমুড়াটা। নানা রঙের ফুলফুটি চারিদিকে গোটা বাসরকে মহকাই রয়েছে। ও কি সুন্দর পরিবেশ এসেছে। সতরে যে খোঁজি খোঁজি সেই ব্রহ্মকুমারের ফুল তো কোথায় পাইলেন। কଣ করে ସେପଟେ ଅନ୍ୟ ଦିଗରେ ଖୋଜି ଯିବାକୁ ଚାହୁଁଛି ସେ ମୋର ସାଥୀ। ଆଉ ମୁଁ ଆସିଛି ଏ ଦିଗକୁ, ହେଲେ ଅନେକ ସମୟ ହେଇଗଲା ମୁଁ ତ ବ୍ରହ୍ମକମଳକୁ ଖୋଜି ପାରିଲି। କଣ କରିବି ଏ ଫୁଲ ଅଜ୍ଞାନେ ଘିଚିବା ପାଇଁ ମନଟାକୁ ମନରେ ଧରିଛି। ଏଇ ତ ଦେଖାଯାଏ ଫୁଲ ଭ୍ରମଣରେ ଗୁଣ ଗୁଣ ସବୁବେଳେ କି ସୁନ୍ଦର ଭାବେ ଖେଳ ଖେଳୁଛନ୍ତି। ମୁଁ ମଧ୍ୟ ତାଙ୍କ ସହିତ ଘିଚିବା ପାଇଁ ଖେଳିଯିବି। ଆଉ ମୋ ସେଇ ସପନ ସାଥୀକୁ ମନେ ପକେଇ କିଛି ସମୟ ଏଠି ମୁଁ ନାଚି ଗାଇ ଗୀତ ଗାଇଛି। ଠିକ ଅଛି। ମହା ମହା ମହା